2022ခုနှစ်မှာမင်းအောင်နိုင်အနာသိမ့်ပြောခါကျတော့လူပေါင်း9000ကျော်အသက်ခံလိုက်ရတယ်ဟိဆန္ဒပြပြည်သူတွေလက်သက်ခံရနောက်တစ်ခါစီကျုံရင်မှလည်း NLD လူလာတဲ့လူတွေဆိုပြောခါကျတော့စီကျုံရင်မှဖန်ညဖန်ပါညနေဖန်ပါမနေ့ကျလောင်းလာရင်လှက်အဲ့လူမျိုးလုပ်နေလူ9000ကျော်အဲ့တော့သူတို့ရဲ့ပြင်မှုလေးကိုစင်မုန်းချေဖို့ဆိုတာမလွယ်ဘူးလူရဲ့ပြည်သူလူထုရဲ့စိတ်ဓာတ်ကခုလက်ရှိပစ်ထန်နေတယ်ဟေ့သူတို့ကိုဒီတစ်ခါတော့စင်မုန်းချေမပေးဘူးဦးနေဝင်းနေလဲသေဆုံးသွားပြီစောမောင်လည်းသေဆုံးသွားပြီအခုဦးတန်းရွှေတို့မေုံနိုင်လို့ကြအလုပ်မပေးနိုင်ဘူးသူတို့ကျူးလွန်ဆက်လက်စစ်ဘုချုပ်တည်ကိုထက်တယ်လည်းအပြစ်ပေးပြီးမှဒီဒုတိယနဲ့ပဲဆိုပြီးတော်လည်းသမားကြီးရဲ့ခံချက်ကလည်းရှိသေးကောအဲ့လိုမျိုးအဲ့တော့ဂျာဖီယီကပွင့်လုဘရခါကျလာအနာရတဲ့အဖွဲအနေကျွလွန်ထားတဲ့ဘုချုပ်တီရဲ့ပုံကျုပ်တီရဲ့ပြစ်မှုတွေကိုတရားစီရင်ပြရမယ်အဲ့လိုမျိုးလုပ်ရမယ်ဟိအဲ့တော့အဲ့ဒီအချက်လက်တရားရှိတော့သူတို့ဒီစစ်ကောင်စီရဲ့လဲရုပ်ကပွဲကိုလုတ်ချင်မှလုတ်ပြီးမဟိသူတို့ကအလေးအညာရုပ်ောက်ပွဲပဲလုပ်မယ်တကယ်တမ်းခုလောကလို1999ကရုပ်ောက်ရွေးချယ်တင်မြောက်မှာတရားမြတ်တဲ့ရုပ်ောက်ပွဲကလာရက်ပရခချလောကုလသမဂ္ဂတို့အခြားနိုင်အနောက်နိုင်ငံတွေကလာရက်ပရခချကြီးကျယ်လိလာချတဲ့ခါတော့ဒါတရားမြတ်တဲ့ဟိဆိုတော့ဒါပေမဲ့တရားမြတ်တာပဲမလို့ရုပ်ရုပ်ောက်ဒီမုံထော်လေအဖွဲကိုအနာမပြီးတော့လည်းခက်တယ်ဟိအဲ့ဒါမျိုးဖြစ်ပြန်မျိုးအဲ့ဒါလေရည်ကြည်သေးကအဲ့တော့ဒီကြာရှုံးနိုင်ငံကြီးကဗမာပြည်ဖြစ်နေတယ်အခုလက်ရှိကြာရှုံးနိုင်ငံကစစ်ပွဲတွေဖြစ်ပြောခါကြတော့ဒီနေမီကျုံသွားတာအခုလဲဘာကြံလဲဆိုတော့တိုင်းနဲ့ပြည်နယ်ပဲကြံလဲပြည်မပဲကြံတော့ဟိပြည်နယ်တွေရတော့သွားရအဲ့တော့ဒါပေမဲ့လို့ပြည်မမှလည်းစကိုင်းတိုင်းအချက်ပိုင်းဘုံဒီကျေးဆဲကိုလင်းဝင်းသူတို့ပြည်နယ်မှုတို့အဆရှိတဲ့နေရာတွေကို PDF တွေနဲ့ဒီအင်အေးလောက်လူမျိုးနေပြီးလှထလာပဲဒါပေမဲ့လို့ဘုတ်ရင်နဲ့သူတို့ကြည့်နေသေးပဲကောအဲ့လိုမျိုးနောက်တစ်ခါစကိုင်းတိုင်းအောက်ပိုင်းအဲ့ဒီမှာလဲတိုက်ပွဲဖြစ်မန္တလေးတိုင်းမှာလဲငဆုံတို့နထူကြီးတို့တောင်သားတို့အဲ့ဒီမှာလဲတိုက်ပွဲဖြစ်ပြောခါကြတော့ဘုံနေချင်းမွေးတိုင်းမှာလဲစနေနေစိတ်ဖြူတို့အဲ့လိုနေရာမျိုးဒီမှာလဲမင်းချမ်းတို့ဤဒီဘူးဒီလူလူကနောက်တခါဒီနေပြီးတော့အနည်းမှရှိတယ်ကြောင်ငူလို့အဲ့ဒီဘူတိုင်းအပွင့်မှာကြည့်တဲ့အရက်ဒေတာမှာလဲအမေရန်လူလူပဲတက်ပွဲဖြစ်ဘုံလေးလက်ချက်ခါကရင်ရောကင်းနီရောအဲ့အရက်ဒေတာမှာလဲငိမ့်ညံ့မှုနောက်ရခိုင်ကလည်းနင်းနေပဲကြံတယ်ဒါပေမဲ့လူသူတို့ဘုံကျဲစဲလာရှုံးလဲလာရှုံးလို့
Tiwaro. Eri data ni ane sini oso. Tulu ga sini wego koro kore. Di luli ya di an tulu takudam nemi di go. Piamma le ma pebu su do. Palu lung me. Sura ro. Machima le mfe. Eri luli ga le. Yoko wole muemu. Tulu ye nemi ye. ติงทะเลเนมีลีก็เลยเปลี่ยนเลยไม่ไปผู้ส่วนอย่างสิกงสีอ่ะสวดบางคู่ขี้เออไอ้ที่ทุ่งสาแตงเวจะช่องเนมีจะช่องนายงานนี้อ่ะพี่ป้ามาไม่ดูบุญเจ้ายังยังยี่เล่มพอสมยิ่งแค่มีบุญได้ไม่เพียบผู้ เออเดี๋ยวช้าแต่มาลืมเยอะสุดเลยอ่ะลิงไปท่าทุบเบี้ยกุ้งทุ่งน้ำมันอะไรนี่ยามเราซีวายชุกชงจะดูดีเลยสั้นสั้นไม่ต้องไม่พินิจเออเฉยเปลี่ยนเลยเพราะเขาจะเราชุดเราพูดแล้วไม่ใช่น้องจะค่ะน้องในงานนี้อะไรปีปุ่นเลย Aku ini dia le, lemak ha, dulu bima, daya, sepi tu kare dia, daya bima cai kuki, elok, dulu bima broken jar, dulu ane, tu sorry lekchen elu dia, we aku ni me, lemak po, elu mupian ni lor, di ลูกเมียผู้สละมันรวยผู้จะช่วยเนี่ยมีลูกเมียผู้สามรวยผู้นอกจากค่ะพี่บ้าทุกคนเลยมีอย่างพี่บ้าทุกคนเลยไปทำเพราะเขาเจ้าที่ลิซิงตอนเรื่องลูกเงี้ยเรื่องไอ้ลูกเงี้ยเรื่องก็ลิซิงกันเป็นเรื่องนี้ไอ้ลูกเมียผู้ไอ้เราต้องเจ็บเพี้ยนต้องเจ็บมาเจ็บเช็คสิบวันเดียวสิ่งนี้จะ นั่งเมียมามีบุญยันแล้วปีมาไปจันทร์เลยเฮ้ปีมาเรามาปีเดียบเดียวเต็งเด็ดทาราเลยสิ่งที่กว่านั่งค่ะที่ว่าอยากช่วยจงจับมาใส่ปีเลมเล็กนั่งกุ้งทุบลูกกาเลยมันเล็กนั่งเอลูมิวพินเลยจะช่วยเนี่ยมีสิ่งวันเฮ้นั่งค่ะลูดีทวีนี่จ้าสิกูอยากกูดีตามันเนี่ยนั่งกูอยากกูดีตาเลย มิลองเบียพี่ปุ่งนี้เจ้าข้าทวดบีข้าเอลิมิวพี่นี่ลิมูยีมาลิมูยีแล้วเมียจะเมียแต่งหูยีแล้วเมียตุรกูเลยก็เสด็จอะไรอย่างนี้เมียแต่งยังไงนั่นคือค่ะปีบ้าทุกคนทวดเจ้าดูยันแล้วเมียนี่นะปวงเงินอินเดียหรือ ท่านลูกมาเลยคุณลุงเนี่ยลุยเลยสิเอ้อที่บ้ามาปีกีก็มันเงี้ยเนาะที่จะช่วยเนี่ยมีมาลูกยังผัวคักแค่ในบางจังจะซีดซังเบี้ยงเนี่ยนิกรุ่งชุกเลยไปเลยคำนั้นจิ้มยาอิตมาเลยแต่ว่าไว้คำนั้น